ລຽບຮ້ອຍແລ້ວ ພວກໂຍມພໍ່ໂຍມແມ່ກໍຊິໄດ້ສັນໄດ້ກິນ ໄດ້ກິນເຂົ້າກົ້ນບາດຂອງຄູບາອາຈານ ຖືໂອກາດ ເພາະວ່າເຂົ້າກົ້ນບາດນີ້ ຢ່າງໜ້ອຍກະຮັກສາໂລກຄວາມຫິວ ຄວາມຫິວຂອງເຮົາ ຜູ້ໃດເຈັບໄຂ້ໄດ້ປ່ວຍ ກະລອງເບິ່ງ ລອງເບິ່ງເຂົ້າກົ້ນບາດເພື່ອຮັກສາ ແມ່ນຄວາມ ຮັກສາທາດຂັນທັງສີ່ທັງຫ້າ ສະບາຍກິນເຂົ້າກົ້ນບາດ. ສະນັ້ນແລ້ວ ຊ່ວງນີ້ຄູບາອາຈານເພິ່ນກຳລັງພັກ ຜູ້ໃດມີແຮງໄປຍົກພາເຂົ້າແດ່ ແມ່ຊັບມາກິນເຂົ້າກ່ອນ ໄປທາງໃດ? ວ່າແມ່ຊັບຊິໄປຍົກພາເຂົ້າ ຜູ້ສາວໆໄປຍົກໄດ້ບໍ່? ຜູ້ສາວໆໄປຍົກໄດ້ບໍ່?